ແນວກິນແບບບ້ານໆອີກແລ້ວຈ້າ, ແກງໜໍ່ໄມ້ແບບບ້ານໆນີ້ແຫຼະ ກິນແລງ. ເປັນແກງໜໍ່ໄມ້ສົດ, ຊິວ່າສົດຫຼືບໍ່ສົດ ເຮີ ພໍ່ກັບແມ່ສົ່ງໜໍ່ໄມ້ມາໃຫ້ຕັ້ງແຕ່ວັນພຸດ ຫາຈັ່ງມາຮອດວັນສຸກ. ຮູ້ວ່າລິນຊື້ຕູ້ເຢັນໃໝ່ຕິ ກໍເລີຍສົ່ງຂອງມາໃຫ້, ສົ່ງມາສອງລັງນະ ແຕ່ວ່າເພິ່ງມາເຖິງແຄ່ລັງໜຶ່ງຈ້າ. ມາເບິ່ງກັນວ່າຂອງຂ້າງໃນມີອີ່ຫຍັງແດ່, ກໍມີບັກພິກ ບັກແຂ້ງ ມີມະເຂືອເທດ ແລ້ວກໍມີບັກມ່ວງຈ້າ. ບັກມ່ວງນີ້ກໍເປັນບັກມ່ວງໂຊກອັນນັ້ນ ເລີ່ມສຸກແລ້ວ ກຳລັງສຸກພໍດີກິນເລີຍ. ພໍ່ກັບແມ່ນະສົ່ງຂອງມາໃຫ້ລິນນະສອງລັງ, ສົ່ງມື້ດຽວກັນ ເວລາດຽວກັນເລີຍ, ແຕ່ວ່າເປັນຫຍັງຄືມາຮອດທີລະລັງ ລິນກໍບໍ່ເຂົ້າໃຈຄືກັນ. ອັນນີ້ເປັນໜໍ່ໄມ້ໄຜ່ຊ່າງມົນຈ້າ ສີ່ຫ້າໜໍ່ນີ້ແຫຼະ. ເວົ້າເລື່ອງຂອງອີກລັງໜຶ່ງນີ້ ລິນກໍຄິດເປັນຫ່ວງຂອງຢູ່ໃນລັງຢູ່ເດ້, ມັນນານຮອດຫຼາຍກໍໄດ້ ເຖິງອາກາດຊ່ວງນີ້ມັນກໍຮ້ອນນຳ. ຂອງໃນລັງຊິເປັນຈັ່ງໃດແດ່ນໍ ຄິດນຳຢູ່ຈ້າ. ດຽວລິນຊິປອກໜໍ່ໄມ້ ແລ້ວກໍຟັກເອົາໄປຕົ້ມໄວ້ກ່ອນ ຈະແບ່ງໃຫ້ນ້ອງສາວນຳ. ຊ່ວງນີ້ຊົນບູລີນະຮ້ອນໆ ຝົນກໍບໍ່ຕົກຫຼາຍມື້ແລ້ວເດ້. ທີແລກລິນກໍວ່າຈະປອກຄົນດຽວຫັ້ນນະ ເອົາໄປເອົາມາບໍ່ໄຫວຈ້າ, ກໍເລີຍໃຊ້ອ້າຍບ່າວນາດເພິ່ນມາປອກໃຫ້. ທີ່ວ່າບໍ່ໄຫວນີ້ກໍຄືວ່າມັນຮ້ອນຈ້າ, ຢາກຈະຟ້າວເຮັດຟ້າວແລ້ວ. ສ່ວນລິນກໍຈະເປັນຄົນຟັກເນຍ, ບ້ານລິນນະ ຖ້າເປັນໜໍ່ໄມ້ສົດກໍຈະຟັກເອົາແບບເນີ້ຍໄດ້ຫຼາຍຢູ່ເດ້ ສີ່ຫ້າໜໍ່ພຸ້ນເນາະ ເອົາມາຕົ້ມ. ຕອນຕົ້ມນີ້ກໍຈະໃສ່ຜົງຊູລົດລົງໄປນຳຈ້າ, ມັນຈະໄດ້ຈືດໄວ. ບ້ານລິນນີ້ຖ້າຕົ້ມໜໍ່ໄມ້ແບບນີ້ຈະໃສ່ຜົງຊູລົດໄປນຳ. ລະຫວ່າງທີ່ລໍຕົ້ມໜໍ່ໄມ້ຈືດ ກໍຈະມາປອກບັກມ່ວງ หั่ນເປັນຊິ້ນໆໃສ່ຈານ ແລ້ວກໍເອົາຖົງຄຸມອາຫານນະຄຸມເລີຍ, ບໍ່ຕ້ອງໃສ່ກ່ອງຍາກຈ້າ, ໃສ່ຖົງຄຸມອາຫານຄຸມເລີຍ, ເອົາໄປໃສ່ຕູ້ເຢັນໄວ້ກິນເຢັນໆຈ້າ. ຊ່ວງນີ້ກໍໜ້າຮ້ອນເນາະ, ເຮົາກິນເຂົ້າກັບເຂົ້າເຫຼືອ ຢາກຈະເກັບໄປກິນມື້ຕໍ່ໄປ, ມີຖົງຄຸມອາຫານນີ້ຄືສະດວກສະບາຍຄັກ. ເອົາຖົງຄຸມອາຫານນະຄຸມຖ້ວຍຄຸມຈານກັບເຂົ້າ ແລ້ວກໍເອົາເຂົ້າຕູ້ເຢັນໄດ້ເລີຍ. ໃຜຢາກໄດ້ຖົງຄຸມອາຫານແບບລິນໄປໃຊ້ກໍດ້ານລ່າງຄລິບເລີຍຈ້າ. ສ່ວນແກງໜໍ່ໄມ້ກໍເສັດເປັນທີ່ລຽບຮ້ອຍທຸກຄົນ, ບໍ່ໄດ້ໃສ່ອີ່ຫຍັງຫຼາຍເລີຍ, ໃສ່ຕາມທີ່ມີໃນຕູ້ເຢັນດີນະ. ມີນ້ຳຢານາງໃນຕູ້ເຢັນ, ຕຳພິກຫອມແດງໃສ່ ແລ້ວກໍໃສ່ໝາກງົວງຽວ, ໃສ່ເຫັດເຂັມທອງ, ຜັກກໍໃສ່ແຄ່ຜັກອີ່ຕູ່ຈ້າ, ບໍ່ມີຜັກເນົ່າ. ບັກພິກລູກໂດດໃສ່ໄປສີ່ຫ້າໜ່ວຍ, ປຸງໃສ່ເກືອ ຜົງຊູລົດ ປາຮ້າ ນ້ຳປາ. ນີ້ຕັກໃສ່ຖ້ວຍພ້ອມເສີບແລ້ວຈ້າ. ແກງໜໍ່ໄມ້ແບບບ້ານໆ ແຊບໆຈ້າ.